ܛܘܦܢ̈ܐ ܝܢܐ ܩܢܛܝ̈ܐ ܘܡܨܝ ܕܩܛܠܝ. ܐܝܢܐ ܡܨܝܬܘܢ ܗܕܪܝܬܘܢ ܠܓܢܘܟܘܢ ܩܕ ܗܘܝܬܘܢ ܗܕܝܪ̈ܐ. ܥܒܘܕܘܢ ܚܕ ܚܘܛܛܐ ܕܥܪܝܨܘܬܐ ܥܡ ܒܝܬܘܬܘܟܘܢ، ܫܒܒܘܟܘܢ، ܘܐܢ ܝܬܘܢ ܡܪܐ ܕbusiness، ܥܡ ܒܙܢܝܣ̈ܐ ܐܚܪ̈ܢܐ ܕܩܘܪܒܐ ܝܢܐ. ܐܝܡܢ ܕܗܘܝ ܠܘܟܘܢ ܚܕ ܚܘܛܛܐ ܕܥܪܝܨܘܬܐ، ܐܦܠܘܟܘܢ ܠܗ ܗܡܫܐ. ܕܝܡܘܢ ܐܝܡܢ ܕܦܠܚܝܬܘܢ ܥܒܕܝܬܘܢ ܚܕ ܡܢܕܝ، ܘܕܦܠܚܝܬܘܢ ܥܒܕܝܬܘܢ ܚܕ ܡܢܕܝ ܒܚܐܪܐܝܬ. ܓܫܩܘܢ ܠܐܗܘܠܬܐ ܕܗܘܐ. ܡܣܝܡܘܢ ܒܠܐ ܠܙܘܗܪܐ ܕܛܘܦܢܐ ܦܪܝܣܐ ܒܝܕ ܡܟܬܒܐ ܕܡܘܢܚܐ، ܘܢܣܝܗܬܐ ܕܛܘܦܢܐ ܦܪܝܣܬܐ ܒܝܕ SES ܓܘ New South Wales. ܩܪܘܢ ܟܠܗ ܢܣܝܗܬܐ ܘܙܘܗܪܐ ܕܛܘܦܢܐ. ܩܐ ܥܘܕܪܢܐ ܥܪܝܨܝܐ، ܡܚܒܪܘܢ ܩܐ SES ܓܘ New South Wales ܥܠ ܡܢܝܢܐ 132500، ܐܘ ܬܠܬܐ ܣܝܦܪ̈ܐ ܓܘ ܚܕܐ، ܥܪܝܨܘܬܐ ܕܓܙܡܐ ܠܚܝܘܬܐ. ܐܢ ܣܢܝܩܐ ܝܬܘܢ ܠܥܘܕܪܢܐ ܒܡܚܒܪܬܐ ܩܐ SES ܓܘ New South Wales ܒܠܫܢܘܟܘܢ، ܡܚܒܪܘܢ ܩܐ ܚܠܡܬ ܕܬܪܓܡܬܐ ܥܠ 131450، ܘܐܢܝ ܡܨܝ ܡܚܒܪܝ ܥܠ 132500 ܘܬܪܓܡܝ ܩܐܠܘܟܘܢ. ܕܟܘܪܘܢ، ܐܢܐ ܡܚܫܚܝܬ̈ܐ ܒܬ ܡܥܕܪܝ ܠܘܟܘܢ ܕܗܘܝܬܘܢ ܗܕܝܪ̈ܐ.